देवर्षि नारद किभଳି भावरे षष्ठ स्कंदर पंचम अध्याय हर्जस मानक हंस तत्व कहते। प्रकृत हंस किए? हंस होती शास्त्र माने जो शास्त्र जड़ चेतन भितर फरक देखई थंती, जो शास्त्र बुझे दियंती क्षीर सांगे नीर को अलग करिवार कौशल कौन ताहा जे बुझे दियंती, जे ईश्वरंकर स्वरूप कौन उपलब्धि करई दियंती ताही होचे आध्यात्मिक शास्त्र। से शास्त्र को न जानिले न बुझिले आमे संसार कर्म प्रवृत्त होकरी केवल श्रम मात्र सार हम सीना आमर कौनसी आध्यात्मिक उन्नति हो पारिब नाही। आज देवर्षि नारद पुनर्बार कौन कहते आसंतु आस्वादन करिबा। विचित्र नाद हंस से ही अध्यात्म्य शास्त्र जे बोलाई। गोविंद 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 पदुगळुछि मकरंद। तहिर तत्व न जानिलु असत कर्म रे फुटिलु। गोविंद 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 पदुगळुछि मकरंद। बोल सच्चिदानंद भगवान की जय। जेतोले आध्यात्मिक शास्त्र आमे माने अध्ययन न करिबा, गुरु मुखरु श्रवण न करिबा, ये संसार रे जड़ कौन, चेतन कौन, परमार्थ कौन, अर्थ कौन, भगवान स्वरूप कौन, केवल महाप्रभु सच्चिद आनंदर घनीभूत विग्रह आ जहाँ देखुचे ये चराचर जगत, ये जगत होछि मिथ्या, ब्रह्म सत्य। ए कथा केवल सत्शास्त्रु आमको शिक्षा करने को पड़िथिबो। हंस क्षीरु नीर को अलग कला भली संसार जड़ीय पदार्थ ठारू भगवान को स्वतंत्र करी तोड़बारे जी प्रयास करिथांती सी होचंती आध्यात्मिक शास्त्र। तेणु प्रत्येक दिन किछि ना किछि शास्त्र अध्ययन करिबा दरकार। जेमिति गोटे दीपरे तेल न पकईले दीप लिभि जाए, सेमिति आमे भाबुचे मु बहुत ज्ञानी, बहुत जानी मोर कौन पढ़ा दरकार, जानिबा दरकार, आदौ नुहे। मृत्यु पर्यंत अर्थात शेष निश्वास त्याग पर्यंत प्रत्येक दिन किछि ज्ञान अर्जन करने दरकार। शास्त्रीय ज्ञान, धर्म ज्ञान, आध्यात्मिक ज्ञान। तेणु आध्यात्मिक ज्ञान ही होची हंस, विचित्र हंस, जी कौन करे आमको उचित मार्ग रे भगवान स्वरूप दर्शन कराए, गुरु स्वरूप दर्शन कराए, गुरु मार्गी ही जीवन पथ को अतिक्रम करने सहाय होता है। जी से कथा को न मानती केवल जावत मरमम जन्मम तावत मरणं पुनरपि जननी जठरे सेनम। ये जन्म मरण चक्र रे घांटी होती सिना किंतु उद्धार पाइबार रास्ता पाती नहीं। कहीं प्रेमाचार्य बाबा मधुसूदन कहते भव सिंधु नावे गुरु कर्णधार अटंती। भव सिंधु नावे गुरु कर्णधार अटंती। पारी हेबु जेबे मन कर सेवा भक्ति। पारी हेबु जेबे मन कर सेवा भक्ति। पारी हेबु जेबे मन कर सेवा भक्ति। ओ पारी हेबु जेबे मन कर सेवा भक्ति। बोल सच्चिदानंद भगवान की जय। प्रेमाचार्य बाबा मधुसूदन कहते भव सिंधु नाबे गुरु कर्णधार अटंती। ये संसार रूपक समुद्र रे गुरु होचंती कर्णधार, आउ ए नाबे गुरु कर्णधार। मुहि अनुकूल समीर हेमंत नाब थाउ कूले, जेबा नतरे भव जले, से नर हीन मूढ़मती ताहाकु बोली आत्मघाती। तेणु एभली सुंदर शरीर पाई जो माने उद्धार पाइबार रास्ता खोजती नहीं से माने मूढ़मती। तेणु आध्यात्मिक ज्ञान आमको कौन करे, से आध्यात्मिक रास्ता परमार्थ रास्ता नहीं जाए। घरे घरे प्रत्येक व्यक्तिगत जीवन रे, पारिवारिक जीवन रे निश्चित जमी खाऊचे पीऊचे बसुचे कथा होचे सेमती निश्चय 10-15 मिनट अध घंटे टिके प्रार्थना करंतु, ध्यान करंतु। कौन सी एक निर्दिष्ट ग्रंथ गीता भागवत स्कंद पुराण हो कि रामायण हो टिके घरे चर्चा हो
आज आम घर आध्यात्मिक विहीन हो जाउछि आमे केमितिका जीवन जीउछे तेणु सेथिपाई आध्यात्मिक शास्त्र साक्षात हंस स्वरूप विचित्र हंस से आमको चेतई दौछि भल कौन मंद कौन जड़ कौन चेतन कौन तेणु आध्यात्म ज्ञान ग्रहण करवा अपरिहार्य आध्यात्मिक जिनस कौन जीवन में बुझिल नहीं यही असत मार्ग में चल संसार कर बेपार कर आनंद कर घर कर द्वार कर ये कौन आनंद आए पशु पक्षी तो करुँच घर द्वार संसार आपण चिंता कले उई केड़े छोटिया कीट पोकटीए सी जो सुंदर घर निर्माण करुच्ची आम घरे तो विपद अच्छी आमे जेते बहुतल प्रासाद कले मध्य भूमिकंप को भय अच्छी वर्षा झड़ी पवन बात्या को भय अच्छी किंतु उईर भय अच्छी सी कौन तार सुंदर घर तैयारी करनी तेणु झील मैंने भावुं मु बढ़िया घर कर मो ठार सुखी लोक कई अच्छा आदौ नुहे ताठू मध्य आम मान घर निकृष्ट आपण केबे देखी उई हुंका वर्षा हेले झड़ी हेले पवन हेले बात्या हेले भांगी जाऊँच नष्ट होची माटी तैयारी तेणु जो मैंने भावुं यही सब जिनिस पार्थिव सुख मिलगले बहुत मत मिलगला इंद्रचंद्र मानवार नाई मोर क्या डरबार नाई अरे नाई डर क्या भगवान को ये विश्व नियंता सी केतबले चाबी मोड़ी देवे कही हबनी मुखम करोति वाचालम पंगम लंघयते गिरिम यत्कृपा तमंग वंदे परमानंद माधवम जहाँक शक्ति सामर्थ्य रे आमे कथा कहूचे शुणुचे बसुचे उठुचे खाऊचे पीऊचे तांको असमान केबे करना तांको स्वीकार कर तांको स्वीकार करबा ही आध्यात्मिकता तेणु आज परमार्थ ज्ञान दवापाई देवर्षि नारद कहले शुण हे हर्जस्व माने ये संसार हूँ गोटे कालचक्र कालर क्रीड़ा ए जगत काल को केवा सामरत गोविंद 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 पदुगळुछि मकरंद सृजी पाड़ई पुणी घरे काल क्रीड़ई संसारे गोविंद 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 पदुगळुछि मकरंद बोल श्रीमद भागवत भगवान की कालचक्र सदा सर्वदा घुरुछि जेमिति श्री जगन्नाथ महाप्रभुंकर नंदी घोष रथर चक गड़ी गड़ी किरी जाए गड़ी गड़ी किरी आसे सेमती चक्रवर्त परिवर्तनते दुखानी च सुखानी च आमे सब बेले दुख सुख ये चक्र भितर घुरुचे आउ ये काल है समय समय क्या अपेक्षा करे ना आउ ये समय चक्र एते तीक्ष्ण जमती क्षुरर धार छुरार धार बड़ी से क्या छाड़बनी समस्त को काटी चलो काल बड़ कठिन से बुझीबनी ये छोट पिला ये बड़ पिला ये आजिकल नुआ बाग रही कौन है तार चलीगला काला बुझीब बड़ कालाक्रूर बड़ अविश्वासी हाबुड़ी जीव से अकस्मात आसी बड़ कालाक्रूर बड़ अविश्वासी से केतबेले हाबुड़ी जीव से कथा कही हम ना सुतरां साधु सावधान काल ही भगवान भगवान ही काल कालर क्रीड़ा ये जगत आज देवर्षि नारद बुझे देले कहले स्वतंत्रे कर ई भ्रमण जगत करे करसण गोविंद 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 पदुगळुछि मकरंद आहार गति की न बुझी असत कर्मी किंपा मजी गोविंद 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 पदुगळुछि मकरंद बोल श्रीमद भागवत भगवान की ये चक्र क्या अपेक्षा करूनी जो चक्र वज्र निर्माण होती जो चक्र छुरार निर्माण होती तीक्ष्ण धार तार सदा सर्वदा घुरुची स्वतंत्रे करई भ्रमण जगत करे करषण सारा जगत की ये चक्र कौन करुच्ची कर्षण करुच्ची ताहार गति की न बुझी असत कर्मे किंपा मजी केतबले कालचक्र घोषारी आणिब कही हबनी तेणु से निजे होइचंदे महाप्रभु कालचक्र निजे से निजे होइचंदे कालर काल महाकाल
ନିଜେ କାଳଚକ୍ର ସିଏ ସାବଧାନ ତାଙ୍କୁ ନ ବୁଝିକିରି ଅସତ କର୍ମରେ ନିବୃତ୍ତ ହେବାର କ'ଣ ମାନେ ଅଛି? ଆଧ୍ୟାତ୍ମିକ ଶାସ୍ତ୍ର ଆମମାନଙ୍କ ପାଇଁ ସେ ପିତା ମାତା ସଦୃଶ। ପିଲାମାନଙ୍କର ମଙ୍ଗଳ କାମନା କରିବା ପାଇଁ ବାପା ମା ମାନେ ଜୀବନକୁ ଲଗେଇ ଦେଇଥାନ୍ତି ବାଜି। ସତରେ ଚିନ୍ତା କଲେ ମା ବାପା ମାନେ ଗୋଟିଏ ପୁଅକୁ ଭେଣ୍ଡିଆଟିଏ କରିବା ପାଇଁ ତା ମାଆକୁ ଲାଗିଯାଉଛି 25 ବର୍ଷ କାଳ, ତା ବାପାକୁ 25 ବର୍ଷ କାଳ ଲାଗୁଛି। ଛୋଟ ଛୁଆ ହେଇ ଶିଶୁ ହେଇ ଜନ୍ମ ନେଇଥିଲା, ତଳେ ଗଡ଼ୁଥିଲା, କୁଆଙ୍କୁଆ ରାବ କରୁଥିଲା। ସେ କୁନି ପିଲାଟିଏ ଶୈଶବ ଅବସ୍ଥାରୁ ତାର ଶିଶୁ ଅବସ୍ଥା, ତାପରେ ବାଳକ ଅବସ୍ଥା, କୁମାର ଅବସ୍ଥା, ଯୌବନ ଅବସ୍ଥା। ତ ଗୋଟେ ଭେଣ୍ଡିଆ ଟୋକା କରିବା ପାଇଁ ଗୋଟିଏ ମାଆକୁ 25 ବର୍ଷ ଲଗେଇଲା। ନିଜେ ନ ଖାଇ ନ ପିଇ ମୋର ଅଭାବ ଅନାଟନରେ ଥାଇ ପିଲାକୁ ତ କେଉଁଥିରେ ଅଭାବ ରଖିନି। ଗୋଟିଏ ପୁଅ ଚିନ୍ତା କରିବା ଦରକାର, ଗୋଟିଏ ଝିଅଟିଏ ଚିନ୍ତା କରିବା ଦରକାର ତା ମା ବାପାଙ୍କ କଥା। ଆମେ ଭେଣ୍ଡା ହେବାକୁ ଆମ ମା ବାପା 25 ବର୍ଷ ଲଗେଇ ଦେଇଛନ୍ତି। କିନ୍ତୁ ଦୁର୍ଭାଗ୍ୟ ସେ ଭେଣ୍ଡା ପୁଅଟି 25 ବର୍ଷ ପରିଶ୍ରମ କରିଥିବା ମା ବାପାକୁ ଗୋଟିଏ ମୁହୂର୍ତ୍ତରେ ଭୁଲିଯାଏ। ଗୋଟିଏ ଯଦି ପର ନାୟିକା ଆସି ପହଞ୍ଚିଗଲା ତା ଜୀବନରେ, ତାକୁ ପଥଭ୍ରଷ୍ଟ କରେଇଦେଲା। ଇଏ ଭେଣ୍ଡା କରିବାକୁ 25 ବର୍ଷ ଲାଗିଥିଲା, କିନ୍ତୁ ସେ ମେଣ୍ଢା କରିବାକୁ 5 ମିନିଟ୍ ଲାଗୁନି। ଇଏ ଦୁର୍ଭାଗ୍ୟ ନୁହଁ ତ ଆଉ କ'ଣ ହେଇପାରେ? ତେଣୁ ସମସ୍ତେ ଜୀବନର ଚକ୍ରକୁ ବୁଝିବା ଦରକାର, ମା ବାପାଙ୍କର ତ୍ୟାଗକୁ ବୁଝିବା ଦରକାର। ଆରେ 25 ବର୍ଷ ଭାଜି ଲଗେଇଲା ଜଣେ, ସିଏ ଆପଣାର ହେଲାନି। କାଲି ସକାଳେ ଜଣେ କିଏ ଆସିଗଲା, ସିଏ ଆପଣାର ହେଇଗଲା। ତେଣୁ ଇଏ ଭେଣ୍ଡା କରିବାକୁ 25 ବର୍ଷ, ସେ ମେଣ୍ଢା କରିବାକୁ 5 ମିନିଟ୍ ଲାଗୁନି। ଦୁର୍ଭାଗ୍ୟ। ତେଣୁ ସମସ୍ତେ ବିଚାର କରନ୍ତୁ ଏ କଥାକୁ। ମା ବାପା ମାନେ ଏ କାଳଚକ୍ର, ଭଗବାନଙ୍କର ଏ କାଳଚକ୍ରରେ ଯିଏ ପଡ଼ିଗଲା ଉଦ୍ଧାର ପାଇବା ବଡ଼ କଷ୍ଟ। ଭଗବାନଙ୍କୁ ଭୁଲି ଆମର ଗତି ନାହିଁ, ଆମର ମୁକ୍ତି ନାହିଁ। ତେଣୁ ସେ ହିଁ ଆମର ଆପଣାର। ସେ ନିଜେ ଯେଉଁ କାଳଚକ୍ର କରିଛନ୍ତି ସେଥିରେ ପଡ଼ିଗଲେ କଥା ସରିଗଲା। ଆଧ୍ୟାତ୍ମିକ ଶାସ୍ତ୍ରମାନେ ଆମମାନଙ୍କୁ ଉପଯୁକ୍ତ ମାର୍ଗଦର୍ଶନ କରିବା ପାଇଁ, ଶାସ୍ତ୍ର ହିଁ ସାକ୍ଷାତ ଭଗବାନଙ୍କର ସ୍ୱରୂପ। ଭଗବାନ ଶ୍ରୀ ବିଷ୍ଣୁଙ୍କର ନାଭିରୁ ପଦ୍ମ ସୃଷ୍ଟି ହେଇଥିଲା। ସେ ବ୍ରହ୍ମା ବିଷ୍ଣୁ ମହେଶ୍ୱରଙ୍କୁ ସୃଷ୍ଟି କରିଥିଲେ। ନାଭିରୁ ପଦ୍ମ ସୃଷ୍ଟି ହେଲା, ପଦ୍ମ 3ଟା ଶାଖା ହେଇକିରି ବ୍ରହ୍ମା ବିଷ୍ଣୁ ମହେଶ୍ୱର ହେଲେ। କିନ୍ତୁ ସେଇ ଭଗବାନଙ୍କର ମୁଖ ପଦ୍ମାଦ ବିନିଶ୍ରୁତା, ତାଙ୍କରି ମୁଖ ପଦ୍ମରୁ ହିଁ ଗୀତା ସୃଷ୍ଟି ହେଇଛନ୍ତି, ଭାଗବତ ସୃଷ୍ଟି ହେଇଛନ୍ତି। ବେଦ ତ ସାକ୍ଷାତ ବେଦ ଅପୁରୁଷୟା, ସେ ସାକ୍ଷାତ ଭଗବାନ। ତେଣୁ ଶାସ୍ତ୍ର ଆମକୁ ଉପଯୁକ୍ତ ମାର୍ଗରେ ନେବା ପାଇଁ ତାଙ୍କର ଚେଷ୍ଟା ଜାରି ରଖିଛନ୍ତି। ସେ ଆମର ପିତାମାତା ସଦୃଶ। ସେଇ କଥାକୁ ଦେବର୍ଷି ନାରଦ କହୁଛନ୍ତି, ଅଧ୍ୟାତ୍ମ ଶାସ୍ତ୍ର ପିତା ସମ ନ ବୁଝି ତାହାର ମରମ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ପ୍ରବୃତ୍ତି ମାର୍ଗେ କରି କର୍ମ କିମ୍ପା ହୋଇବା ତୁଚ୍ଛା ଭ୍ରମ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ବୋଲ ସଚ୍ଚିଦାନନ୍ଦ ଭଗବାନ କି ଜୟ। ଶ୍ରୀମଦ ଭାଗବତରେ କୁହାଯାଇଛନ୍ତି, ସାଧୁଙ୍କ ସଙ୍ଗ କର ନୀତି ଲଭିବୁ ନିର୍ମଳ ଭକତି। ଆମେ କ'ଣ ସବୁବେଳେ ସାଧୁ ସଙ୍ଗ କରିପାରୁଛେ? ଆଜିକାଲି ସାଧୁସଙ୍ଗ କରିବାକୁ ହେଲେ କୌଣସି ସାଧୁ ମହାତ୍ମାଙ୍କୁ ନିମନ୍ତ୍ରଣ କରିବାକୁ ପଡ଼ିବ, ତାଙ୍କୁ ଯଥୋଚିତ ସେବା କରିବାକୁ ପଡ଼ିବ। ସେଥିପାଇଁ ବ୍ୟୟବହୁଳ ଭାବରେ ନାନାଦି ପ୍ରକାର ଆଜିକାଲିକା ଆଧୁନିକ ବ୍ୟବସ୍ଥାରେ ମାଇକ୍ ଲାଇଟ୍ ଟେଣ୍ଟର ବ୍ୟବସ୍ଥା ହେବ। ତେବେ ଆମେ ସାଧୁସଙ୍ଗ କରିବା। ଆଧୁନିକ ଯୁଗରେ ଏହି ପ୍ରକାର ବ୍ୟବସ୍ଥା। କିନ୍ତୁ ପ୍ରକୃତ ସାଧୁସଙ୍ଗ କ'ଣ? ସତ୍ ଗ୍ରନ୍ଥ ସହିତ ସଙ୍ଗ କରିବା। ସବୁଠି ତ ସେଇଭଳି ଭାବରେ ସାଧୁ ମହାତ୍ମା ନାହାନ୍ତି ଯେ ଯାହାଙ୍କ ମଠକୁ ଯିବା, ଆଶ୍ରମକୁ ଯିବା, ତାଙ୍କ ପାଖରେ ପ୍ରଣାମ କରି ତଦ୍ବିଧି ପ୍ରଣିପାତ ଏଇନ ପରିପ୍ରଶ୍ନେନ ସେବୟା ଉପଦେକ୍ଷନ୍ତି ତେ ଜ୍ଞାନୀ ଜ୍ଞାନୀନ ତତ୍ତ୍ୱଦର୍ଶୀ ଗୁରୁମାନଙ୍କର ଶରଣ ନେଇକରି ଜ୍ଞାନ ଅର୍ଜନ କରିବା ତାହା ସମ୍ଭବ ହୋଇପାରୁନି। ସମସ୍ତେ ଆଜିକାଲି ବ୍ୟସ୍ତ। ତେଣୁ ଆମ ପାଖରେ ସାଧୁମାନଙ୍କ ଦ୍ୱାରା ଯେଉଁ ସତ୍ ଶାସ୍ତ୍ର କରାଯାଇଛନ୍ତି, ସେ ଗୀତା ହୁଅନ୍ତୁ, ଭାଗବତ ହୁଅନ୍ତୁ, ମହାପୁରୁଷଙ୍କ ବାଣୀପାଠ ହଉ, ରାମଚରିତ ମାନସ ହୁଅନ୍ତୁ କି ରାମାୟଣ ହୁଅନ୍ତୁ, ଦୈନନ୍ଦିନ ଟିକେ ଘରେ ଅଧ୍ୟୟନ କରିବା ଦରକାର। ଶାସ୍ତ୍ର ଅଧ୍ୟୟନ କରିବା ହିଁ ଗୋଟେ ଯଜ୍ଞ, ଜ୍ଞାନ ଯଜ୍ଞ। ଯେତିକି ପାରୁଛନ୍ତି ଚେଷ୍ଟା କରିବା ବୁଝିବା ପାଇଁ, ଆଉ ବୁଝେଇବା ପାଇଁ ମଧ୍ୟ ବିଶିଷ୍ଟ ବିଦ୍ୱାନମାନଙ୍କୁ, ପାରଦର୍ଶୀ ବିଦ୍ୱାନମାନଙ୍କୁ ନିମନ୍ତ୍ରଣ କରିବା। ସମୟ ସମୟ ସେମାନଙ୍କ ଠାରୁ ଜ୍ଞାନଯୋଗ୍ୟ ପ୍ରସାଦ ପ୍ରାପ୍ତ ହେବା ଦରକାର। ମା ବାପା ଯେମିତି ପିଲାଙ୍କର କଲ୍ୟାଣ ସାଧନ କରିଥାନ୍ତି, ସେଇଭଳି ସତ୍ଶାସ୍ତ୍ରମାନେ ଆମମାନଙ୍କୁ ଉଚିତ ମାର୍ଗଦର୍ଶନ କରିଥାନ୍ତି। ତେଣୁ ଯଦି ଆମେ ମାର୍ଗଦର୍ଶନ ଠିକ୍ ନ ପାଇବା, ତାହେଲେ ଭୁଲ ରାସ୍ତାରେ ପହଞ୍ଚିଯିବା। ଇନ୍ଦ୍ରିୟ ସୁଖ ପଛରେ ଗୋଡ଼େଇ ଗୋଡ଼େଇ ଅବାଟରେ ଯାଇ ଅନୀତି କରି ଦୁରାଚାର ପଥରେ ଗମି ସାରା ଜୀବନକୁ ନଷ୍ଟ କରିଦେବା। ଆଉ ଥରେ ମଣିଷ ଜନ୍ମ ମିଳିବ ତ?
ତେଣୁ ଯଦି ମିଳିଛି ଏଇ ଜନ୍ମରେ ହିଁ ଭଗବତ ପ୍ରାପ୍ତ ହେବା ପାଇଁ ଚେଷ୍ଟା କରିବା, ନହେଲେ ବ୍ୟର୍ଥ ହେଇଯିବ। ପଶୁ ପକ୍ଷୀ ଖାଇ ପିଇକିରି ସେ ବି ସଂସାର କରି ବିଦାୟ ନେଉଛନ୍ତି। ମଣିଷ ତ ସେ ଖାଇବା ପିଇବା ଶୋଇବା ସଂସାର କରିବା ଛୁଆ ଜନ୍ମ କରିବା ବିଦାୟ ନେବା, ଏଇଥିପାଇଁ ମଣିଷର ଜନ୍ମ ଆଦୌ ନୁହେଁ। ମାନବ ଜନ୍ମର ଲକ୍ଷ୍ୟ ଧର୍ମ ହିଁ କେବଳ ଧର୍ମର ଉନ୍ନତ କଳ୍ପେ ପ୍ରେରିତ ଏନର। ଧର୍ମ ସାଧନା କରିବା ପାଇଁ ଭଗବାନ ମାନବ ଜନ୍ମ ଆମମାନଙ୍କୁ ଦେଇଛନ୍ତି। ତ ଆଜି ଦେବର୍ଷି ନାରଦ କହୁଛନ୍ତି, ଏମନ୍ତ ମନେ ବିଚାରିଲେ ଗୋବିନ୍ଦ ହର୍ଜ ସେ ଏକ ଚିତ ହେଲେ ଗୋବିନ୍ଦ। ଗୋବିନ୍ଦ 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 ପଦୁଗଳୁଛି ମକରନ୍ଦ ଗୋବିନ୍ଦ। ନାରଦେ କରି ପ୍ରଦକ୍ଷିଣ ଗୋବିନ୍ଦ ଗଲେ ଅନିବର୍ତ୍ତ ପଥେଣ ଗୋବିନ୍ଦ। ଗୋବିନ୍ଦ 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 ପଦୁଗଳୁଛି ମକରନ୍ଦ ଗୋବିନ୍ଦ। ବୋଲେ ସଚ୍ଚିଦାନନ୍ଦ ଭଗବାନ କି। ଦେବର୍ଷି ନାରଦ ତାଙ୍କୁ ଏଭଳି ଭାବରେ ବୁଝେଇ ଦେଲେ, କହିଲେ ନ ବୁଝି ତାହାର ମରମ ପ୍ରବୃତ୍ତି ମାର୍ଗେ କରି କର୍ମ। ତମେ ଶାସ୍ତ୍ରର ମର୍ମ ନ ବୁଝି ପ୍ରବୃତ୍ତି ମାର୍ଗରେ ଯାଉଛ, ସଂସାର କରିବ, ଛୁଆ ଜନ୍ମ କରିବ, ଆରେ ତତ୍ତ୍ୱ ବୁଝ ଟିକେ। ଏଭଳି ଭାବରେ ଦେବର୍ଷି ନାରଦଙ୍କର କଥାର ପ୍ରଭାବ ସେମାନଙ୍କ ଉପରେ ପଡ଼ିଲା। ଏମନ୍ତେ ମନେ ବିଚାରିଲେ ହର୍ଜ ସେ ଏକଚିତ ହେଲେ। ସେ ତ ସହଜେ ଜ୍ଞାନୀମାନେ ଥିଲେ, ସେ ତ ସମାନ ରୂପ ଦେଖିବାକୁ ତାଙ୍କର, ସମାନ ଚିନ୍ତାଧାରା ସେମାନଙ୍କର, ସମାନ ବୁଦ୍ଧି ସେମାନଙ୍କର, ଅତ୍ୟନ୍ତ ଜ୍ଞାନୀ ଥିଲେ। ସମସ୍ତେ ଚିନ୍ତା କଲେ ନା ଦେବର୍ଷି ନାରଦ ଯାହା କହୁଛନ୍ତି ତାହା ଏକଦମ ସତ୍ୟ। ତେଣୁ ଆମର ଇଏ ସଂସାର ପଛରେ ଗୋଡ଼େଇକି ଲାଭ କ'ଣ? ଇଏ ପିଲା ଛୁଆ ଜନ୍ମ କରି ସଂସାରରେ ଆହୁରି ବୋଝ ବଢ଼ିବା କ'ଣ ଆବଶ୍ୟକତା ଅଛି? ଚାଲ ସମସ୍ତେ ଏମିତି ରାସ୍ତାରେ ଯିବା, ଯଦ୍ଗତ୍ୱା ନ ନିବର୍ତ୍ତନ୍ତେ ତଦ୍ଧାମ ପରମଂ ମମ। ଏଭଳି ରାସ୍ତାରେ ଆମେ ମାନେ ଯିବା। କହିଲେ ନାରଦେ କରି ପ୍ରଦକ୍ଷିଣ ଗଲେ ଅନିବର୍ତ୍ତ ପଥେଣ। ସେ ଅନିବର୍ତ୍ତ ପଥେଣ କ'ଣ ନା ଯେଉଁ ମାର୍ଗରେ ଗଲେ ପୁନଃ ସଂସାରକୁ ଫେରି ଆସିବାକୁ ପଡ଼େ ନାହିଁ। ଶ୍ରୀମଦ ଭଗବତ ଗୀତାରେ କହିଲେ, ଯେଉଁଠି ସୂର୍ଯ୍ୟ ଚନ୍ଦ୍ର ପ୍ରବେଶ କରିପାରନ୍ତିନି, ଅଗ୍ନି ପ୍ରବେଶ କରିପାରନ୍ତିନି, ଯଦ୍ଗତ୍ୱା ଯିଏ ଥରେ ସେଠିକି ଯାଏ ନ ନିବର୍ତ୍ତନ୍ତେ ଆଉ ଫେରି ଆସିବାକୁ ପଡ଼େ ନାହିଁ, ଅର୍ଥାତ୍ ମୁଖ୍ୟ ପଦ ପ୍ରାପ୍ତି ହୁଏ। ତେଣୁ ଆଜି ଏମାନେ କ'ଣ କଲେ? ଦେବର୍ଷି ନାରଦଙ୍କ ପ୍ରରୋଚନାରେ ତାଙ୍କ ଉପଦେଶକୁ ଗ୍ରହଣ କରି ଯେଉଁ ବାଟକୁ ଗଲେ ଆଉ ଫେରିବାକୁ ପଡ଼େନି ସେଇ ରାସ୍ତାରେ ଚାଲିଗଲେ। ନିଶ୍ଚିନ୍ତ ସେ ଅଚ୍ୟୁତ ଅନନ୍ତ ଜଗନ୍ନାଥ ପରବ୍ରହ୍ମକୁ ଦର୍ଶନ କରି ଜୀବନକୁ ଚରିତାର୍ଥ କରିଥିବେ। ପ୍ରତ୍ୟେକ ଜୀବର ଲକ୍ଷ୍ୟ ତ ପରମାତ୍ମା ପ୍ରାପ୍ତି, ସମସ୍ତ ଦୁଃଖର ନିବୃତ୍ତି ଆଉ ପରମାତ୍ମାଙ୍କର ପ୍ରାପ୍ତି। ଇଏ ହେଉଛି ଶାସ୍ତ୍ରର ଉଦ୍ଦେଶ୍ୟ। ପ୍ରତ୍ୟେକ ଶାସ୍ତ୍ରର ଗୋଟିଏ ପ୍ରତିପାଦ୍ୟ ବିଷୟବସ୍ତୁ ଅଛି। ସେ ପ୍ରତିପାଦ୍ୟ ବିଷୟବସ୍ତୁ ହେଉଛନ୍ତି ବ୍ରହ୍ମ ବା ପରମାତ୍ମା ବା ଭଗବାନ ବା ଈଶ୍ୱର, ଯାହା ବି କୁହନ୍ତୁ। ଈଶ୍ୱରଙ୍କୁ ପ୍ରାପ୍ତି ହେଲେ କ'ଣ ହେବ ନା ସକଳ ଦୁଃଖର ନିବୃତ୍ତି, ପରମାନନ୍ଦ ପ୍ରାପ୍ତି। ସବୁ ଦୁଃଖର ନିବୃତ୍ତ ହେଇଯିବ ଯଦି ଈଶ୍ୱର ପ୍ରାପ୍ତି ହେଇଗଲେ। ଦେବର୍ଷି ନାରଦଙ୍କର ଦିବ୍ୟ ପ୍ରେରଣା ପ୍ରାପ୍ତ ହେଲା ପରେ ସୌଭାଗ୍ୟକ୍ରମେ ସେମାନେ ସେଇ ଗନ୍ତବ୍ୟ ପଥରେ ଗମନ କଲେ। ଯେଉଁ ପଟରେ ଗଲେ ଆଉ ଥରେ ଫେରି ଆସିବାର ଆବଶ୍ୟକତା ପଡ଼ିବ ନାହିଁ। ଯେତେବେଳେ ଦେବର୍ଷି ନାରଦ ଏଇଭଳି ସୁନ୍ଦର ତଥ୍ୟ ସହିତ ତତ୍ତ୍ୱକୁ ଉପସ୍ଥାପନ କଲେ, ସେମାନେ କ'ଣ କଲେ? ହର୍ଯୋଶମାନେ ନାରଦଙ୍କୁ ପ୍ରଦକ୍ଷିଣ କଲେ, ଚତୁର୍ପାର୍ଶ୍ୱରେ ପ୍ରଦକ୍ଷିଣ କଲେ। ତାଙ୍କୁ ପ୍ରଦକ୍ଷିଣ କରି ପରିକ୍ରମା କରି ସେଇ ତାଙ୍କର ଗନ୍ତବ୍ୟ ପଥ ଯେଉଁ ପଥରେ ଗଲେ ଆଉ ଥରେ ଫେରି ଆସିବାକୁ ପଡ଼େ ନାହିଁ, ମୁଖ୍ୟ ପଥର ଯାତ୍ରୀ ହେଲେ। ଅଚ୍ୟୁତ ବ୍ରହ୍ମ ଋଷିକେଶ ଅଖିଳ ପ୍ରଭୁ ପିତବାସ। ଗୋବିନ୍ଦ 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 ପଦୁଗଳୁଛି ମକରନ୍ଦ। ଅଭୟ ପାଦ ପଙ୍କଜରେ ଅଖଣ୍ଡ ଚିତ ହୋଇ ସ୍ଥିରେ। ଗୋବିନ୍ଦ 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 ପଦୁଗଳୁଛି ମକରନ୍ଦ। ଆନନ୍ଦ ହୋଇ ମୁନିବର ଗମନ କଲେ ନିଜପୁର। ଗୋବିନ୍ଦ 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 ପଦୁଗଳୁଛି ମକରନ୍ଦ। ବୋଲେ ସଚ୍ଚିଦାନନ୍ଦ ଭଗବାନ କି। ଯେଉଁ ରାସ୍ତାରେ ଗଲେ ଅଖିଳ ବ୍ରହ୍ମାଣ୍ଡର ନାୟକ ପରମାତ୍ମା ପରବ୍ରହ୍ମ ପରମ ପିତା ସଚ୍ଚିଦାନନ୍ଦ ଘନ ବିଗ୍ରହଙ୍କର ଦର୍ଶନ ମିଳିଥାଏ। ଆଜି ହର୍ଯୋଶମାନେ ଦେବର୍ଷି ନାରଦଙ୍କୁ ପ୍ରଦକ୍ଷିଣ କଲା ପରେ ସେହି ରାସ୍ତାରେ
आगକୁ बढ़िले बढ़ला परे जो भगवान केवे च्युत नुहे जी अच्युत जी ब्रह्म जे ऋषिकेश जे परम ब्रह्म जे अखिल ब्रह्मांडर नायक जे पीतवास तांकरी पाद पंकजरे भक्ति करी आनंद चित्त मुनिवर भगवान चरण रे मन को देई आज कौन हेले देवर्षि नारद जानिले जे मु जो उद्देश्य आसी मो कार्य सफल हैला एबे आनंद चित्ते मुनिवर गमन कले निजपुर से निज स्थान को फेरी गले आउ हर्जस माने भगवान कर पाद पद्म मन नहीं चित्त निवेश करी से मध्य भगवत प्रेम रे मझी गले एपटे हेला कौन सुत मानक नाश शुणी नारद कृत बोली जानी गोविंद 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 मधु गड़ुछि मकरंद पुत्र का गुण सुमरिले दक्ष अनेक शोक कले गोविंद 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 मधु गड़ुछि मकरंद अजंक बाके शांत होई पुणी असिक निरतहि गोविंद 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 मधु गड़ुछि मकरंद बीर्ज आधान कले दक्ष पुत्र जन्मिले सबलास गोविंद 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 मधु गड़ुछि मकरंद सहस्र परिमृत होई सर्वे जन्मिले देह बही गोविंद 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 मधु गड़ुछि मकरंद बोल सच्चिदानंद भगवान की जेतबेले दक्ष प्रजापति पाखे खबर पहुँची गला तांकर जन्मित 10,000 पुत्र हर्जास जहाँ से अशिक्नी गर्भर उत्पन्न करते से माने सब मुक्ति हो गले बहुत क्रोध कले दुख भी कले पिला मानकर गुण स्मरण करी तांक भितर बहुत चिंता बढ़ीगला संतापित हेले एवं देवर्षि नारद प्रति भयंकर क्रोध मध्य कले दक्ष अनेक शोक करिसंती एवं अजंक वाक्य शांत होई क्रोध कले नारद को कौन कौन कही था गाड़ी दे था किंतु ब्रह्मा ताको शांत करदेले अज कहले ब्रह्मा ताको शांति वाक्य शुणेले से कौन शांति वाक्य शुणेले किभली भाव में शांत हेले दक्ष प्रजापति सही कथा को आम आस्वादन करवा पुणी परवर्ती पर्यायर आज तो समय ही जाइए जगन्नाथ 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 पाहि माम जगन्नाथ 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 पाहि माम जगन्नाथ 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 रक्ष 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 माम महाबाहु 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 पाहि माम महाबाहु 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 पाहि माम महाबाहु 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 रक्ष माम महाबाहु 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 रक्ष माम बोल जगन्नाथ महाप्रभु की जय।